ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܐܝܬܠܢ ܣܕܪܐ ܕܫܝܥܝܐ، ܡܛܐ ܠܢ ܕܪܣܐ ܕ26، موضوع 36، ܣܒܝܗܘܬܐ ܘܙܩܝܦܘܬܐ. ܓܘ موضوع ܩܕܡܝܐ ܫܪܚ ܠܢ ܦܪܫܬܐ ܬܪܝܨܐ ܣܘܗܝ̈ܐ، ܐܡܪܢ ܐܝܡܢ ܗܘܝ ܬܪܝ ܬܪܝܨܐ ܣܘܗܝ̈ܐ، ܐܢ ܗܘܐ ܠܗܢ ܐܢܐ ܬܪܝ ܬܪܝܨܐ ܓܢܝܝܬ̈ܐ. ܗܕܝܐ ܕܐܬܚ ܦܪܫܬܐ ܬܪܝܨܐ ܙܩܝܦܐ. ܡܘܕܝ ܝܠܗ ܩܕܡܝܐ ܡܝܕܥܬܐ ܬܪܝܨܐ ܙܩܝܦܐ؟ ܩܡ ܛܘܦܣܐ ܚܕ، ܐܝܬܠܢ ܬܪܝ ܬܪܝܨܐ ܙܩܝܦܐ، ܝܠܗ ܬܪܝ ܬܪܝܨܐ ܡܬܩܛܥܢ̈ܐ ܗܘܝ، لازم ܗܘܝ ܡܬܩܛܥܢ̈ܐ ܗܕܟܐ. ܐܢܐ ܬܪܝ ܬܪܝܨܐ ܡܬܩܛܥܢ̈ܐ ܝܠܗ، ܡܬܪܣܝ ܠܢ ܐܪܒܥܐ ܙܘܝܬ̈ܐ ܙܩܝܦܐ، ܟܠ ܚܕ ܡܢܝܗܝ ܝܠܗ 90 ܕܪܓܐ. ܦܐ ܐܢܐ ܝܠܗ ܬܪܝ ܬܪܝܨܐ ܙܩܝܦܐ. ܕܐܬܚ ܗܕܝܐ ܐܝܡܢ ܗܘܝ ܬܪܝ ܬܪܝܨܐ ܙܩܝܦܐ، ܐܝܡܢ؟ ܗܐ ܐܝܬܠܢ ܩܡ ܛܘܦܣܐ ܬܠܬܐ، ܗܘ ܟܬܝܒܐ ܠܢ ܐܣܐ ܕܣܒܝܗܘܬܐ، ܐܝ ܝܠܗ ܐܣܐ ܕܙܩܝܦܘܬܐ، ܓܘ ܟܬܒܐ ܣܘܪܬ ܓܠܛܐ ܝܠܗ، ܦܐ ܡܕܪܣܝܬܘܢ ܠܗ. ܗܘܝ ܬܪܝ ܬܪܝܨܐ ܙܩܝܦܐ، ܐܢ ܝܗܘܐ ܦܠܛܐ ܕܥܘܦܦܐ ܕܓܢܝܗܝ ܫܘܐ ܓܠܘܙܐ ܚܕ. ܥܘܦܦܐ ܕܓܢܝܗܝ، ܝܥܢܝ ܓܢܝܐ ܕܐܘܐ ܬܪܝܨܐ، ܡܥܦܦܬ ܠܗ ܒܘܬ ܓܢܝܐ ܕܬܪܝܨܐ ܐܚܪܢܐ، ܐܢ ܦܠܛ ܠܗ ܓܠܘܙܐ ܚܕ، ܡܥܢܝܐ ܕܝܗ ܐܢܐ ܬܪܝ ܬܪܝܨܐ ܙܩܝܦܐ ܝܠܗ. ܗܕܝܐ ܚܙܚ ܓܘ ܛܘܦܣܐ ܒܘܫ ܡܒܝܢܐ. ܦܪܘܫ ܬܪܝ ܬܪܝܨܐ ܙܩܝܦܐ ܡܢ ܬܪܝܨܐ ܕܐܬܝ. ܟܡܐ ܬܪܝܨܐ ܝܠܗ؟ ܐܪܒܥܐ. ܕܐܬܝܢ ܠܗܘ ܩܕܡܝܐ. ܬܪܝܨܐ ܩܕܡܝܐ، ܫܪܝܬܐ. ܣܡܟܬ ܫܘܐ ܓܠܘܙܐ ܬܪܝ. ܣܡܟܬ ܫܘܐ ܓܠܘܙܐ ܬܪܝ. ܐܚܢܝ ܬܘܩܠܬܐ ܕܓܢܝܐ ܐܟܐ ܓܘ ܙܩܝܦܘܬܐ ܠܐ ܫܪܛ ܐܠܐ ܬܘܩܠܬܐ ܗܘܝܐ ܒܨܘܪܬܐ ܕܓܢܝܐ ܩܛܥܬܐ. ܐܡܪܢ ܓܘ ܣܒܝܗܘܬܐ لازم ܥܒܕܬ ܠܗ ܒܓܢܝܐ ܩܛܥܬܐ ܟܠܝܗܝ. ܕܠܐ ܡܘ ܠܐ ܐܢ ܚܕ ܚܕ ܓܗܐ نفس ܬܪܝܨܐ ܗܘܐ، ܟܬܒܝ ܠܗ ܬܪܝ ܨܘܪ̈ܝܬܐ، ܚܕ ܓܗܐ ܓܢܝܐ ܩܛܥܬܐ، ܚܕ ܓܗܐ ܓܢܝܐ ܢܘܩܙܐ، ܡܐܟ ܕܚܙܐ ܠܢ ܓܘ ܛܘܦܣܐ. ܒܣ ܐܟܐ ܠܝܬ فرق. ܗܘܝܐ ܓܢܝܐ ܩܛܥܬܐ، ܗܘܝܐ ܓܢܝܐ ܢܘܩܙܐ، ܠܐ، مهم ܓܢܝܐ ܝܠܗ. ܦܐ ܐܟܐ ܠܐ ܐܠܐ ܫܪܛ ܥܒܕܬ ܠܗ ܒܓܢܝܐ ܩܛܥܬܐ ܓܘ ܙܩܝܦܐ. ܣܡܟܬ ܫܘܐ ܓܠܘܙܐ ܬܪܝ. ܐܢ ܐܬܝܢ ܪܣܡܢ ܣܡܟܬ ܫܘܐ ܓܠܘܙܐ ܬܪܝ ܓܘ 70 ܫܘܦܢ̈ܐ، ܐܘܐ ܣܪܢܐ ܨܕܝܐ ܝܠܗ، ܐܘܐ ܣܪܢܐ ܣܡܟܬܝܐ، ܣܝܘܡܐ، ܣܝܘܡܐ ܓܠܘܙܐ، ܣܝܘܡܐ ܨܕܐ، ܓܠܘܙܐ ܨܕܐ. ܟܐ ܝܠܗ ܓܠܘܙܐ ܬܪܝ ܥܠ ܣܡܟܬܝܐ؟ ܐܘܐ ܣܡܟܬܝܐ، ܓܠܘܙܐ ܚܕ، ܓܠܘܙܐ ܬܪܝ. ܕܐܬܬ ܡܥܒܪܬ ܚܛܐ ܬܪܝܨܐ ܓܘ ܓܠܘܙܐ ܬܪܝ ܘܗܘܐ ܥܡܘܕܝܐ. ܐܘܐ ܝܠܗ ܬܪܝܨܐ ܣܡܟܬ ܫܘܐ ܓܠܘܙܐ ܬܪܝ. ܪܒܐ ܣܢܝ. ܐܚܢܝ ܫܩܝܠܐ ܝܘܚ ܟܠ ܬܪܝܨܐ ܣܘܗܝܐ ܡܢ ܣܪܢܐ ܨܕܝܐ ܓܢܝܐ ܕܝܗ ܡܘܕܝ ܗܘܐ؟ ܠܐ ܝܕܝܥܐ. ܓܢܝܐ ܕܝܗ ܠܐ ܝܕܥܚ ܟܡܐ ܝܠܗ. ܓܢܝܐ ܠܐ ܝܕܝܥܐ ܒܗܘܐ. ܦܐ ܐܘܐ ܠܐ ܝܕܥܚ ܠܗ ܓܢܝܐ ܕܝܗ. ܐܘܐ ܝܠܗ ܬܪܝܨܐ ܩܕܡܝܐ. ܕܐܬܚ ܠܬܪܝܨܐ ܬܪܝܢܐ. ܨܕܐ ܫܘܐ ܓܠܘܙܐ ܐܪܒܥܐ ܣܡܟܬ، ܦܠܛܐ ܝܠܗ ܣܡܟܬ. ܐܝܕܢ ܕܥܒܕܚ ܠܗ ܦܚܡܬܐ ܥܡ ܬܘܩܠܬܐ ܕܓܢܝܐ ܢܘܩܙܐ، ܓܡܠ ܣܡܟܬ ܝܬܝܪ ܩܘܦ. ܐܟܐ ܩܘܦ ܠܐ ܝܠܗ ܦܠܛܐ ܦܐ ܣܝܦܪܐ ܝܠܗ، ܒܣ ܠܝܬ ܠܢ ܫܘܠܐ ܐܒܗ. ܐܝܬܠܢ ܒܥܝܚ ܓܢܝܐ. ܐܝܕܢ ܓܢܝܐ ܕܐܘܐ ܬܪܝܨܐ ܐܚܪܢܐ ܓܠܘܙܐ ܐܪܒܥܐ ܝܠܗ. ܐܬܚ ܠܬܪܝܨܐ ܬܠܝܬܝܐ. ܡܘܕܝ ܝܠܗ ܬܪܝܨܐ ܬܠܝܬܝܐ؟ ܨܕܐ ܝܬܝܪ ܬܪܝ ܫܘܐ ܚܕ ܥܠ ܐܪܒܥܐ ܩܫܬܐ ܣܡܟܬ ܝܬܝܪ ܚܕ. ܐܘ ܒܡܨ ܨܘܪܬܐ ܝܠܗ ܟܬܝܒܐ ܓܢܝܐ ܢܘܩܙܐ. ܐܝܕܢ ܥܒܕܚ ܠܗ ܦܚܡܬܐ ܥܡ ܓܢܝܐ ܢܘܩܙܐ. ܨܕܐ ܒܨܪ ܨܕܐ ܚܕ، ܫܘܐ ܓܢܝܐ ܣܡܟܬ ܒܨܪ ܣܡܟܬ ܚܕ. ܓܢܝܐ ܟܡܐ ܝܠܗ ܕܐܘܐ ܬܪܝܨܐ؟ ܓܢܝܐ ܕܝܗ ܝܠܗ ܚܕ ܥܠ ܐܪܒܥܐ. ܗܪ ܗܕܟ ܐܝܬܠܢ ܬܪܝܨܐ ܪܒܝܥܝܐ، ܟܡܐ ܝܠܗ؟ ܨܕܐ ܫܘܐ ܝܠܗ ܚܕ. ܐܬܝܢ ܐܡܝܪܝ ܐܠܘܟܘܢ ܐܝܓܗ ܕܗܘܐ ܣܡܟܬ ܫܘܐ ܡܢܝܢܐ، ܨܕܐ ܫܘܐ ܡܢܝܢܐ ܬܪܝܨܐ، ܪܣܘܡ ܠܗ. ܪܣܘܡ ܠܗ ܓܘ 70 ܫܘܦܢ̈ܐ. ܨܕܐ ܫܘܐ ܝܠܗ ܚܕ، ܟܐ ܝܠܗ ܨܕܝܐ ܗܘܝܐ؟ ܣܝܘܡܐ ܚܕ ܗܘܠܗ. ܐܘܐ ܝܠܗ ܣܝܘܡܐ ܚܕ. ܡܥܒܪ ܓܘ ܣܝܘܡܐ ܚܕ ܚܛܐ ܬܪܝܨܐ. ܐܗܐ. ܦܐ ܐܘܐ ܝܠܗ ܨܕܐ ܫܘܐ ܚܕ. ܟܠ ܬܪܝܨܐ ܣܘܗܝܐ ܡܢ ܣܪܢܐ ܣܡܟܬܝܐ ܓܢܝܐ ܕܝܗ ܟܡܐ ܝܠܗ؟ ܣܝܦܪ ܝܠܗ. ܓܢܝܐ ܕܝܗ ܡܘܕܝ ܗܘܐ؟ ܣܝܦܪ. ܐܢ ܐܬܝܢ ܓܘ ܪܘܫܡܐ ܚܝܪܢ ܒܐܘܐ ܬܪܝܨܐ ܣܡܟܬ ܫܘܐ ܓܠܘܙܐ ܬܪܝ ܘܨܕܐ ܫܘܐ ܚܕ، ܐܢܐ ܬܪܝܨܐ ܠܐ ܝܠܗ ܙܩܝܦܐ؟ ܝܐ. ܡܬܘܪܨܐ ܝܠܗ ܐܪܒܥܐ ܙܘܝܬ̈ܐ ܙܩܝܦܐ ܠܐܟܐ؟ ܝܐ. ܒܣ ܐܢ ܐܬܚ ܡܥܦܦܚ ܓܢܝܐ ܕܝܗܝ، ܣܝܦܪ ܒܬ ܠܐ ܝܕܥ ܠܐ ܝܕܥܢ ܟܡܐ ܝܠܗ، ܦܠܛ ܠܝ ܓܠܘܙܐ ܚܕ ܠܐ. ܒܣ ܡܐܝܟܐ ܝܕܥ ܠܝ ܕܝܠܗ ܙܩܝܦܐ؟ ܡܢ ܪܘܫܡܐ. ܐܝܕܢ ܐܟܐ ܒܐܡܪܢ ܬܪܝܨܐ ܣܡܟܬ ܫܘܐ ܓܠܘܙܐ ܬܪܝ ܘܨܕܐ ܫܘܐ ܚܕ ܝܠܗ ܙܩܝܦܐ، ܡܐܝܟܐ ܝܕܥ ܠܝ؟ ܡܢ ܪܘܫܡܐ، ܡܢ ܪܘܫܡܐ ܝܕܥ ܠܝ. زين، ܐܢܐ ܦܪܩ ܠܢ ܡܢܝܗܝ، ܐܘܐ ܘܐܘܐ ܐܡܪܢ ܙܩܝܦܐ ܝܠܗ. ܕܐܬܚ ܚܝܪܚ ܒܘܬ ܬܪܝ ܒܘܬ ܬܠܬܐ. ܐܢ ܐܬܝܢ ܓܢܝܐ ܕܝܗܝ ܡܥܦܦܢ ܒܚܕܕܐ، ܓܢܝܐ ܕܗܘ ܬܪܝ ܝܠܗ ܓܠܘܙܐ ܐܪܒܥܐ، ܒܝܬ ܓܢܝܐ ܕܗܘ ܬܠܬܐ ܝܠܗ ܚܕ ܥܠ ܐܪܒܥܐ. ܐܪܒܥܐ ܥܠܝܐ، ܐܪܒܥܐ ܬܚܬܝܐ، ܓܕܡܚ ܥܠ ܐܪܒܥܐ ܚܕ، ܥܠ ܐܪܒܥܐ ܚܕ. ܓܠܘܙܐ ܒܣܝܘܡܐ، ܓܠܘܙܐ ܚܕ ܒܝܬ ܚܕ، ܚܕ ܥܠ ܚܕ، ܦܠܛܐ ܚܕ. ܥܘܦܦܐ ܕܓܢܝܗܝ ܡܘ ܦܠܛ ܠܗ؟ ܓܠܘܙܐ ܚܕ. ܐܝܕܢ ܐܢܐ ܬܪܝ ܬܪ̈ܝܨܐ ܡܘܕܝ ܝܠܗ؟ ܙܩܝܦܐ ܝܠܗ. ܐܝܕܢ ܬܪ̈ܝܨܐ ܐܚܪ̈ܢܐ ܐܝܬܠܢ ܙܩܝܦܐ، ܨܕܐ ܫܒܐ ܓܠܘܙܐ ܐܪܒܥܐ ܣܡܟܬ، ܘܬܪܝܨܐ ܐܚܪܢܐ ܨܕܐ ܝܬܝܪ ܬܪܝ ܫܒܐ ܚܕ ܥܠ ܐܪܒܥܐ ܣܡܟܬ ܝܬܝܪ ܚܕ، ܝܠܗ ܙܩܝܦܐ، ܣܒܒ ܥܘܦܦܐ ܕܓܢܝܗܝ ܝܠܗ ܓܠܘܙܐ ܚܕ. ܘܕܘܙ، ܓܢܝܐ ܕܗܘ ܩܕܡܝܐ ܓܠܘܙܐ ܐܪܒܥܐ، ܒܬ ܓܢܝܐ ܕܗܘ ܬܪܝܢܐ ܚܕ ܥܠ ܐܪܒܥܐ ܫܒܐ ܓܠܘܙܐ ܚܕ. ܡܐܝܟܐ ܝܕܥܝܬܘܢ ܙܩܝܦܐ؟ ܝܥܢܝ ܐܢ ܐܝܬܠܘܟ ܐܘܐ ܓܢܝܐ ܕܝܗ ܓܠܘܙܐ ܐܪܒܥܐ، لازم ܗܘ ܐܚܪܢܐ ܕܙܩܝܦܐ ܥܡ ܕܝܗ ܗܘܐ ܗܦܟܐ ܕܝܗ، ܗܘܐ ܩܠܝܒܐ ܘܗܘܐ ܗܦܟܐ ܕܝܗ. ܗܦܟܐ ܝܥܢܝ ܡܘ؟ ܐܢ ܝܠܗ ܐܘܐ ܓܠܘܙܐ لازم ܗܘ ܐܚܪܢܐ ܣܝܘܡܐ. ܩܠܝܒܐ ܕܝܗ، ܝܥܢܝ ܐܢ ܐܝܬܠܘܟ ܐܟܐ ܐܪܒܥܐ لازم ܗܘ ܐܚܪܢܐ ܓܢܝܐ ܕܝܗ ܗܘܐ ܚܕ ܥܠ ܐܪܒܥܐ. فلازم ܓܢܝܐ ܕܝܗܝ ܬܪܬܢܝܗܝ ܗܘܝ ܗܦܟܐ ܘܗܘܝ ܩܠܝܒܐ. ܐܘ ܐܢ ܐܝܬܠܘܟ ܚܕ ܡܢܝܗܝ ܚܕ ܥܠ ܐܪܒܥܐ لازم ܘܗܘܐ ܙܩܝܦܐ ܡܢ ܚܕ ܐܚܪܢܐ، لازم ܓܢܝܐ ܕܗܘ ܐܚܪܢܐ ܟܡܐ ܗܘܐ؟ ܗܦܟܐ ܣܝܘܡܐ ܓܠܘܙܐ، ܩܠܝܒܐ ܕܚܕ ܥܠ ܐܪܒܥܐ ܓܠܘܙܐ ܐܪܒܥܐ. ܚܫܘܢ واضح ܝܠܗ. ܐܝܡܢ ܥܘܦܦܐ ܕܬܪܝ ܡܢܝܢ̈ܐ ܗܘܐ ܓܠܘܙܐ ܚܕ، ܐܢ ܗܘ ܩܕܡܝܐ ܡܚܬ ܠܗ ܒܬ ܩܠܝܒܐ ܕܝܗ ܘܒܬ ܗܦܟܝܐ ܕܝܗ. فܚܫܘܢ واضح ܝܠܗ. ܫܩܠܚ ܕܘܪܫܐ ܐܠܗ. ܫܩܠܚ ܕܘܪܫܐ. ܦܪܫܬܐ ܬܪܝܨܐ ܙܩܝܦܐ. ܐܝܬܠܢ ܕܘܪܫܐ ܬܠܬܐ ܐܫܬܐ، ܦܪܥܬ 115، ܫܘܐܠ ܬܠܬܐ. ܦܪܘܫ ܬܪܝܨܐ ܙܩܝܦܐ. ܫܘܐܠ ܕܐܪܒܥܐ. ܐܟܐ ܐܝܬܠܢ ܣܡܟܬ، ܠܐ ܟܬܝܒܐ ܠܗ ܓܘ ܟܬܒܐ ܣܘܪܬ، ܝܬܝܪ ܬܪܝ، ܨܕܐ ܫܒܐ ܓܠܘܙܐ ܚܕ، ܘܣܡܟܬ ܫܒܐ ܬܠܬܐ. ܕܐܬܚ ܠܗܘ ܩܕܡܝܐ، ܬܪܝܨܐ ܩܕܡܝܐ، ܦܠܛܚ ܓܢܝܐ ܕܝܗ، ܒܐܢܝ ܨܘܪܬܐ ܝܠܗ ܓܢܝܐ ܩܛܥܬܐ. ܓܢܝܐ ܟܡܐ ܝܠܗ؟ ܬܪܝ ܥܠ ܬܠܬܐ. ܦܪܩ ܠܢ ܡܘ ܩܕܡܝܐ. ܕܐܬܚ ܠܗܘ ܬܪܝ، ܨܕܐ ܫܒܐ، ܓܠܘܙܐ ܬܪܝ ܥܠ ܬܠܬܐ، ܣܡܟܬ ܝܬܝܪ ܬܪܝ. ܐܦ ܐܘܐ ܓܢܝܐ ܩܛܥܬܐ ܝܠܗ. ܓܢܝܐ ܕܝܗ ܟܡܐ ܝܠܗ؟ ܓܠܘܙܐ ܬܪܝ ܥܠ ܬܠܬܐ. ܕܐܬܚ ܠܗܘ ܬܠܬܐ، ܨܕܐ ܫܒܐ ܓܠܘܙܐ ܚܕ. لازم ܪܣܡܬ ܠܗ ܡܪܝ. ܨܕܐ ܫܒܐ، ܐܘܐ ܣܪܢܐ ܨܕܝܐ ܣܝܘܡܐ، ܨܕܝܐ ܓܠܘܙܐ، ܣܡܟܬܝܐ ܣܝܘܡܐ، ܣܡܟܬܝܐ ܓܠܘܙܐ. ܟܐ ܝܠܗ ܓܠܘܙܐ ܚܕ ܥܠ ܨܕܝܐ؟ ܗܘܠܗ. ܠܐ ܐܠܬܚ، ܐܘܐ ܝܠܗ ܓܠܘܙܐ ܚܕ. ܡܥܒܪ ܚܛܐ ܬܪܝܨܐ ܐܒ ܕܝܗ. ܗܐ، ܐܗܐ. ܦܐ ܐܘܐ ܝܠܗ ܨܕܐ ܫܒܐ ܓܠܘܙܐ ܚܕ. ܣܘܗܝܐ ܝܠܗ ܡܢ ܣܪܢܐ ܣܡܟܬܝܐ، إذن ܓܢܝܐ ܕܝܗ ܝܠܗ ܣܝܦܪ. ܕܐܬܚ آخر واحد، ܐܝܬܠܢ ܣܡܟܬ ܫܒܐ ܬܠܬܐ. ܐܦ ܐܘܐ لازم ܪܫܡܚ ܠܗ. ܣܡܟܬܝܐ ܣܝܘܡܐ ܬܠܬܐ، ܚܕ، ܬܪܝ، ܬܠܬܐ، ܚܕ، ܬܪܝ، ܬܠܬܐ. ܡܥܒܪ ܚܛܐ ܬܪܝܨܐ ܐܒ ܕܝܗ. طبعا ܗܘܐ عمودية ܐܘ ܚܛܐ ܠܐ ܝܠܗ ܡܒܝܘܢܐ ܐܘܐ. ܥܒܕܚ ܠܗ ܒܟܘܡܐ. ܚܛܐ ܬܪܝܨܐ. ܗܐ، ܐܗܐ. ܐܘܐ ܝܠܗ ܣܡܟܬ ܫܒܐ ܬܠܬܐ. ܣܡܟܬ ܫܒܐ ܬܠܬܐ ܣܘܗܝܐ ܝܠܗ ܡܢ ܕܐܢܝ ܣܪܢܐ ܨܕܝܐ، إذن ܓܢܝܐ ܕܝܗ ܠܐ ܝܕܝܥܐ ܗܘܐ، ܠܐ ܝܕܝܥܐ. زين. ܐܢ ܐܬܚ ܓܘ ܕܐܢܐ ܐܪܒܥܬܢܝܗܝ، ܐܝܬܠܢ ܥܘܦܦܐ ܬܪܝ ܓܢܝܐ ܫܒܐ ܝܠܗ ܓܠܘܙܐ ܚܕ؟ ܠܐ. ܐܢ ܡܚܐ ܠܝ ܬܪܝ ܥܠ ܬܠܬܐ، ܒܬ ܓܠܘܙܐ ܬܪܝ ܥܠ ܬܠܬܐ. طبعا ܣܝܘܡܐ ܒܬ ܓܠܘܙܐ، ܓܠܘܙܐ ܠܝܬ ܩܕܡܬܐ ܒܝܢ ܥܠܝܐ ܬܚܬܝܐ، ܦܠܛܐ ܐܪܒܥܐ ܥܠ ܬܫܥܐ. ܘܐܚܢܢ لازم ܦܠܛܐ ܓܠܘܙܐ ܚܕ. إذن ܐܢܐ ܬܪܝ ܬܪ̈ܝܨܐ ܠܐ ܝܠܗ ܣܘܗܝܐ. ܗܪ ܗܕܟ ܐܢ ܡܚܐ ܠܝ ܓܢܝܐ ܕܐܘܐ ܒܬ ܕܐܢܐ ܬܪܝ ܦܠܛ ܠܝ ܣܝܦܪ، ܠܐ ܦܠܛ ܠܝ ܓܠܘܙܐ ܚܕ. ܐܘܐ ܠܐ ܝܕܝܥܐ ܝܠܗ ܓܢܝܐ ܕܝܗ. إذن ܐܢܝ ܬܪܝܨܐ ܝܠܗ ܙܩܝܦܐ، ܚܝܪܚ ܓܘ ܪܫܡܐ. ܐܘܐ ܬܪܝܨܐ ܨܕܐ ܫܒܐ ܓܠܘܙܐ ܚܕ ܘܣܡܟܬ ܫܒܐ ܬܠܬܐ ܠܐ ܝܠܗ ܙܩܝܦܐ ܐܟܐ، ܡܛܘܪܣܐ ܝܠܗ ܙܘܝܬܐ ܙܩܝܦܐ. إذن ܡܢ ܪܫܡܐ، ܡܢ ܪܫܡܐ ܕܐܡܪܚ ܬܪܝܨܐ ܨܕܐ ܫܒܐ ܓܠܘܙܐ ܚܕ ܘܣܡܟܬ ܫܒܐ ܬܠܬܐ ܝܠܗ ܙܩܝܦܐ. ولو ܥܘܦܦܐ ܕܓܢܝܗܝ ܠܐ ܝܠܗ ܓܠܘܙܐ ܚܕ، ܒܣ ܡܢ ܪܘܫܡܐ ܡܘܒܝܢܝ ܙܩܝܦܐ. ܐܬܚ ܫܘܐܠܐ ܐܚܪܢܐ. ܫܘܐܠܐ ܐܚܪܢܐ. ܫܩܠܚ ܐܘ ܕ12. ܫܘܐܠܐ ܕ12. ܣܡܟܐ ܕܒܨܪ 6 ܨܕܐ ܫܘܐ ܝܠܗ 15، ܨܕܐ ܫܘܐ 3 ܣܡܟܐ ܕܒܨܪ 2، ܨܕܐ ܫܘܐ ܓܠܘܙܐ 3 ܣܡܟܐ ܕܒܨܪ 3، ܨܕܐ ܫܘܐ ܓܠܘܙܐ 6 ܣܡܟܐ ܕܒܨܪ 8، 3 ܨܕܐ ܫܘܐ ܓܠܘܙܐ ܣܡܟܐ ܕܒܨܪ 11. ܕܐܬܚ ܟܠ ܚܕ ܡܢܝܗܝ ܡܦܠܛܚ ܓܢܝܐ ܕܝܗ. ܐܘ ܩܕܡܝܐ، ܣܡܟܐ ܕܒܨܪ 6 ܨܕܐ ܫܘܐ 15. لازم ܥܒܕܢ ܒܨܘܪܬܐ ܕܓܢܝܐ ܩܛܥܬܐ، ܨܕܐ ܦܝܫܐ ܒܚܘܕܐ. ܦܪܩܢ ܡܢ ܣܡܟܐ ܕܒܨܪ ܣܡܟܐ ܬܪܘܝ ܨܘܒ̈ܐ ܕܬܘܩܠܬܐ. ܣܡܟܐ ܕܒܨܪ ܣܡܟܐ ܕܣܝܦܪ. ܓܠܘܙܐ 6 ܨܕܐ ܫܘܐ، ܩܕܡܝܐ ܣܡܟܐ ܬܝܐ ܟܬܘܒ ܝܗ ܒܝܕܥܐ، 15 ܣܝܘܡܬܐ ܝܠܗ، ܝܬܪ 15. ܦܪܩܢ ܡܢ ܓܠܘܙܐ 6، ܐܝܬ ܒܝܬ ܒܝܢܝܗܝ ܡܦܠܚܢ ܦܠܚ، ܬܪܘܝ ܨܘܒ̈ܐ ܥܠ ܓܠܘܙܐ 6. ܓܠܘܙܐ ܦܠܚ ܓܠܘܙܐ ܣܝܘܡܐ 6 ܦܠܚ 6 ܚܕ، ܦܝܫܐ ܨܕܐ ܒܚܘܕܐ. ܕܐܬܝܢ ܐܘܝܐ 6 ܦܠܢܐ ܬܠܬ ܬܪܬ ܢܣܚ̈ܐ، ܦܝܫܐ ܓܠܘܙܐ ܥܒܕܐ ܣܡܟܐ ܕܚܕ ܣܡܟܐ ܥܠ ܓܠܘܙܐ 6. ܝܬܪ 15 ܥܠ ܓܠܘܙܐ 6. ܓܠܘܙܐ ܦܠܚ ܓܠܘܙܐ ܣܝܘܡܐ ܚܕ ܥܠ 6 ܣܡܟܐ، ܣܝܘܡܐ ܒܘܬ ܓܠܘܙܐ ܦܝܫܐ ܓܠܘܙܐ 15 ܥܠ 6. ܐܝܐ ܝܠܗ ܒܬܘܩܠܬܐ ܕܓܢܝܐ ܩܛܥܬܐ. إذن ܓܢܝܐ ܕܝܢ ܟܡܐ ܝܠܗ ܬܠܬ ܕܐܘܐ ܬܪܝܨܐ؟ ܚܕ ܥܠ 6. ܦܪܩ ܠܢ ܡܢ ܕܐܘܐ ܬܪܝܨܐ، ܕܐܬܚ ܠܬܪܝܨܐ ܬܪܝܢܐ. ܡܘܕܝ ܝܠܗ ܬܪܝܨܐ ܬܪܝܢܐ؟ ܨܕܐ ܫܘܐ 3 ܣܡܟܐ ܕܒܨܪ 2. ܐܘܐ واضح ܝܠܗ، ܝܠܗ ܓܢܝܐ ܩܛܥܬܐ، ܓܡܐ ܣܡܟܐ ܕܝܬܪ ܩܘܦ. ܓܢܝܐ ܟܡܐ ܝܠܗ؟ 3 ܝܠܗ. ܦܪܩ ܠܢ ܡܢ ܕܗܘ 2، ܕܐܬܚ ܠܗܘ 3. ܐܝܬܠܝ ܨܕܐ ܫܘܐ ܓܠܘܙܐ 3 ܣܡܟܐ ܕܒܨܪ 3. ܐܦ ܐܘܐ ܝܠܗ ܨܘܪܬܐ ܕܓܢܝܐ ܩܛܥܬܐ، ܓܡܐ ܣܡܟܐ ܕܝܬܪ ܩܘܦ. ܓܢܝܐ ܟܡܐ ܝܠܗ؟ ܓܠܘܙܐ 3. ܗܪ ܗܕܟ ܕܐܬܚ ܠܗܘ ܕ4، ܨܕܐ ܫܘܐ ܓܠܘܙܐ 6 ܣܡܟܐ ܕܒܨܪ 8. ܐܦ ܐܘܐ ܝܠܗ ܓܢܝܐ ܩܛܥܬܐ، ܓܡܐ ܣܡܟܐ ܕܝܬܪ ܩܘܦ. ܓܢܝܐ ܟܡܐ ܝܠܗ؟ ܓܠܘܙܐ 6. آخر واحد، ܐܝܬܠܢ ܐܘ ܕ5، 3 ܨܕܐ ܫܘܐ ܓܠܘܙܐ ܣܡܟܐ ܕܒܨܪ 11. لازم ܨܕܐ ܦܝܫܐ ܒܚܘܕܐ ܓܢܝܐ ܩܛܥܬܐ، ܦܠܚ ܥܠ 3 ܬܪܘܝ ܨܘܒ̈ܐ، ܥܠ 3 ܚܕ، ܥܠ 3 ܚܕ. ܨܕܐ ܫܘܐ، 3 ܦܠܚܢ ܬܠܬ ܬܪܘܝ ܣܚ̈ܐ، ܐܘܐ ܥܒܕܐ ܕܝܗ ܚܕ ܝܠܗ ܣܡܟܐ، ܦܝܫܐ ܓܠܘܙܐ ܚܕ ܥܠ 3 ܣܡܟܐ ܕܒܨܪ 11 ܥܠ 3. ܦܝܫܐ ܨܕܐ ܒܚܘܕܐ، إذن ܐܝܐ ܬܘܩܠܬܐ ܕܓܢܝܐ ܩܛܥܬܐ ܝܠܗ. ܟܡܐ ܝܠܗ ܓܢܝܐ ܕܝܗ؟ ܓܠܘܙܐ ܚܕ ܥܠ 3. ܕܐܬܝܢ ܗܕܝܐ ܥܘܦܦܐ ܕܐܢܝ ܓܢܝ̈ܐ ܦܠܛ ܠܝ ܓܠܘܙܐ ܚܕ، ܚܕ ܥܠ 6. ܛܥܝܢ ܩܠܝܒܐ ܕܝܗ ܘܗܦܟܐ ܕܝܗ. ܗܦܟܐ ܕܣܝܘܡܐ ܓܠܘܙܐ، ܩܠܝܒܐ ܕܚܕ ܥܠ 6، ܓܠܘܙܐ 6. ܐܝܬܠܝ ܝܢ ܠܝܬܠܝ؟ ܐܝܬܠܝ. إذن ܬܪܝܨܐ ܪܒܝܥܝܐ ܘܬܪܝܨܐ ܩܕܡܝܐ ܝܠܗܝ ܙܩܝܦܐ. ܕܐܡܪܚ ܬܪܝܨܐ، ܣܡܟܐ ܕܒܨܪ 6 ܨܕܐ ܫܘܐ 15، ܘܬܪܝܨܐ ܐܚܪܢܐ ܨܕܐ ܫܘܐ ܓܠܘܙܐ 6 ܒܨܪ 8، ܝܠܗ ܙܩܝܦܐ، ܣܒܒ ܥܘܦܦܐ ܕܓܢܝܗܝ ܝܠܗ ܓܠܘܙܐ ܚܕ ܘܕܘܙ. ܓܢܝܐ ܕܗܘ ܕܩܕܡܝܐ ܟܡܐ ܝܠܗ؟ ܚܕ ܥܠ 6. ܡܚܝܠܗ ܒܘܬ ܓܢܝܐ ܕܗܘ ܕܐܪܒܥܐ ܟܡܐ ܝܠܗ؟ ܓܠܘܙܐ 6. ܣܝܘܡܐ ܒܘܬ ܓܠܘܙܐ، ܓܠܘܙܐ. 6 ܓܘ ܥܠܝܐ ܓܕܡܐ ܡܢ 6 ܓܘ ܬܚܬܝܐ ܦܐܫ ܠܝ ܚܕ. إذن ܐܢܐ ܬܪܝ ܬܪ̈ܝܨܐ ܝܠܗ ܙܩܝܦܐ. ܐܢܝ ܐܚܪܢܐ ܥܘܦܦܐ ܕܝܗܝ ܦܠܛܝ ܠܝ ܓܢܝܐ ܓܠܘܙܐ، ܥܘܦܦܐ ܕܓܢܝܗܝ ܓܠܘܙܐ ܚܕ. 3، ܐܢ ܡܩܠܒܢܗ ܚܕ ܥܠ 3، ܣܝܘܡܬܐ ܦܝܫܐ ܓܠܘܙܬܐ، ܐܝܬܠܝ ܚܕ ܓܢܝܐ ܓܠܘܙܐ ܚܕ ܥܠ 3؟ ܗܐ. إذن ܐܘܐ ܬܪܝܨܐ ܬܪܝ ܘܬܪܝܨܐ ܚܡܝܫܝܐ ܝܠܗܝ ܐܦ ܐܢܝ ܙܩܝܦܐ. إذن ܬܪܝܨܐ، ܐܢܝ ܬܪܝܨܐ، ܨܕܐ ܫܘܐ 3 ܣܡܟܐ ܕܒܨܪ 2، ܘ3 ܨܕܐ ܫܘܐ ܓܠܘܙܐ ܣܡܟܐ ܕܒܨܪ 11، ܝܠܗ ܙܩܝܦܐ، ܣܒܒ ܥܘܦܦܐ ܕܓܢܝܗܝ ܝܠܗ ܓܠܘܙܐ ܚܕ. ܘܕܘܙ، ܐܢ ܡܚܚ 3 ܒܝܬ ܓܠܘܙܐ ܚܕ ܥܠ 3، ܥܠ 3 ܚܕ، ܥܠ 3 ܚܕ، ܦܝܫܐ ܓܠܘܙܐ ܚܕ. ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ ܚܕ ܒܝܬ ܚܕ، ܚܕ. طبعا ܐܘܐ ܠܝܬ ܠܗ ܬܪܝܨܐ ܣܘܗܝܐ ܡܢܗ، لأن ܩܠܝܒܐ ܕܐܘܐ 1 ܥܠ 3 ܝܠܗ ܣܝܘܡܐ. ܐܝܬܠܢ ܚܕ ܓܢܝܐ ܣܝܘܡܐ 1 ܥܠ 3؟ ܠܐ. ܦܐ ܐܝܐ ܝܠܗ ܫܪܝܬܐ ܕܐܘܐ ܫܘܐܠ. ܫܩܠܢ ܕܘܪܫܐ ܘܛܘܦܣܐ ܚܕ 12 ܙܩܝܦ̈ܐ. ܐܬܚ ܗܕܝܐ موضوع ܕܚܡܫܐ ܐܝܬܠܢܝ ܟܬܒܬܐ. ܦܚܠܬܐ ܠܐ ܩܡ ܫܦܢ موضوع 3. 5. ܐܝܬܠܢ ܟܬܒܬܐ، ܬܘܩܠܬܐ ܕ12، ܣܒܝܗܐ ܐܘ ܙܩܝܦܐ ܥܡ ܐܚܪܢܐ، ܦܪܬ 114. ܐܝܬܠܢ ܛܘܦܣܐ ܐܠܦ، ܟܬܘܒ ܥܠ ܨܘܪܬܐ ܕܓܢܝܐ ܩܛܥܬܐ، ܬܘܩܠܬܐ ܕ12، ܥܒܪܢܐ ܓܘ ܢܘܩܙܐ. 4، 5، ܘܣܘܗܝܐ ܠ12، ܨܕܐ ܫܘܐ 5 ܣܡܟܬ ܝܬܝܪ 10. ܗܕܝܐ ܡܘ ܐܝܬܠܢ؟ ܐܝܬܠܢܝ ܒܥܝܐ ܡܢܢ ܟܬܒܚ ܬܘܩܠܬܐ ܕܓܢܝܐ ܩܛܥܬܐ ܠ12، ܐܝܬܠܝ ܚܕ 12 ܐܟܐ. ܥܒܪܢܐ ܝܠܗ ܓܘ ܢܘܩܙܬܐ مثلا 4، 5. ܐܘܐ 12 ܡܘ ܒܥܝܢ؟ ܬܘܩܠܬܐ ܕܝܗ، ܬܘܩܠܬܐ ܕܓܢܝܐ ܩܛܥܬܐ ܠܕܐܘܐ 12. ܐܘܐ 12 ܣܘܗܝܐ ܝܠܗ ܡܢ ܚܕ 12 ܐܚܪܢܐ، ܐܝܬܠܝ 12 ܐܚܪܢܐ ܣܘܗܝܐ ܥܡܗ. ܐܘܐ 12 ܐܚܪܢܐ ܬܘܩܠܬܐ ܕܝܗ ܨܕܐ ܫܘܐ 5 ܣܡܟܬ ܝܬܝܪ 10. ܐܢܐ ܒܥܝܢ ܬܘܩܠܬܐ ܕܐܘܐ 12 ܕܝܠܗ ܥܒܪܢܐ ܓܘ 4، 5. ܬܪܝ 12 ܣܘܗܝܐ، ܓܢܝܐ ܡܘ ܗܘܐ؟ ܫܘܝܐ. إذن ܐܢ ܕܐ ܠܝ ܓܢܝܐ ܕܐܘܐ ܨܕܐ ܫܘܐ 5 ܣܡܟܬ ܝܬܝܪ 10، ܡܨܢ ܝܕܥܢ ܓܢܝܐ ܕܐܘܐ 12 ܐܚܪܢܐ ܕܝܠܗ ܥܒܪܐ ܓܘ ܢܘܩܙܬܐ ܕ4، 5. إذن ܕܐܡܪܚ ܬܘܩܠܬܐ، ܫܪܝܐ، ܓܢܝܐ ܕ12، ܨܕܐ ܫܘܐ 5 ܣܡܟܬ ܝܬܝܪ 10، ܓܢܝܐ ܕܝܗ ܟܡܐ ܝܠܗ؟ ܓܢܝܐ ܕܝܗ ܨܕܐ، ܡܘܕ ܠܗ ܦܚܡܬܐ ܥܡ ܬܘܩܠܬܐ ܕܓܢܝܐ ܩܛܥܬܐ، ܓܢܝܐ ܕܝܗ واضح ܝܠܗ 5. إذن ܓܢܝܐ ܕܐܘܐ ܦܠܛ ܠܗ ܟܡܐ؟ 5. ܓܢܝܐ ܕܐܘܐ 12 ܣܘܗܝܐ ܥܡ ܕܝܗ، ܐܦ ܗܘ ܟܡܐ ܕܗܘܝܐ، ܟܠ ܬܪܝ 12 ܣܘܗܝܐ ܓܢܝܐ ܡܘ ܕܗܘܐ؟ ܫܘܝܐ. إذن ܐܦ ܗܘ ܓܢܝܐ ܕܝܗ ܟܡܐ ܝܠܗ؟ 5. إذن ܐܟܐ ܒܗܘܐ 12 ܥܒܪܢܐ ܓܘ ܢܘܩܙܐ 4، 5، ܐܦ ܗܘ ܓܢܝܐ ܕܝܗ ܡܘ ܒܗܘܐ؟ 5. زين، ܐܘܐ 12 ܐܝܬܠܝ ܚܕ ܢܘܩܙܬܐ ܡܢܗ ܕܝܗ ܘܐܝܬܠܝ ܓܢܝܐ ܕܝܗ. ܡܢ ܕܐܢܐ ܡܘ ܡܨܝܢ ܟܬܒܢ ܩܕܡܝܐ؟ ܟܬܒܢ ܬܘܩܠܬܐ، ܟܬܘ ܬܘܩܠܬܐ، ܦܚܠܬܐ، ܟܬܒܢ ܬܘܩܠܬܐ ܩܕܡܝܐ ܕܓܢܝܐ ܩܛܥܬܐ. ܩܕܡܝܐ ܟܬܒܚ، ܐܘ ܦܚܠܬܐ، ܩܕܡܝܐ ܟܬܒܚ ܓܢܝܐ ܢܘܩܙܐ، لأن ܐܝܬܠܝ ܓܢܝܐ ܘܐܝܬܠܝ ܢܘܩܙܐ. ܡܘܕܝ ܝܠܗ ܬܘܩܠܬܐ ܕܓܢܝܐ ܢܘܩܙܐ؟ ܠܕܐܘܐ 12 ܕܝܠܗ ܥܒܪܢܐ ܓܘ 4، 5، ܨܕܐ ܒܨܪ، ܨܕܐ 1، ܫܘܐ، ܓܢܝܐ ܩܫܬܐ ܣܡܟܬ ܒܨܪ، ܣܡܟܬ 1. ܓܢܝܐ ܐܝܬܠܝ ܟܡܐ ܝܠܗ؟ 5. ܢܘܩܙܬܐ ܕܝܝ ܣܡܟܬ 1 ܨܕܐ 1، ܐܝܐ ܝܠܗ ܣܡܟܬ 1 ܨܕܐ 1، 4، 5. ܕܐܬܝܢ ܡܚܠܦܢ ܓܘ ܕܐܝܐ ܬܘܩܠܬܐ، ܦܦܝܫܐ ܨܕܐ ܒܨܪ، ܨܕܐ 1، 5. ܓܢܝܐ ܟܡܐ ܝܠܗ؟ 5. ܩܫܬܐ ܣܡܟܬ ܒܨܪ، ܣܡܟܬ 1 ܝܠܗ 4. إذن ܐܟܐ ܟܬܘ ܬܘܩܠܬܐ ܓܢܝܐ ܢܘܩܙܐ ܗܕܝܐ. لأن ܐܝܬܠܝ ܓܢܝܐ ܘܚܕ ܢܘܩܙܬܐ ܡܢ ܕܐܘܐ 12 ܕܒܥܝܢ ܟܬܒܢ ܬܘܩܠܬܐ ܕܝܗ. ܐܢܐ ܠܐ ܒܥܝܐ ܝܠܗ ܬܘܩܠܬܐ ܕܐܘܐ 12 ܒܨܘܪܬܐ ܕܓܢܝܐ ܢܘܩܙܐ. ܡܘ ܨܘܪܬܐ ܒܥܝܐ ܝܠܗ؟ ܓܢܝܐ ܩܛܥܬܐ. زين، ܓܢܝܐ ܢܘܩܙܐ ܕܐܟܝ ܥܒܕܢ ܓܢܝܐ ܩܛܥܬܐ؟ ܦܪܩܢ ܡܢ ܩܫܬܐ، ܨܕܐ ܥܒܕܢ ܒܚܘܕܐ ܕܝܗ. إذن ܗܕܝܐ ܕܐܡܪܚ ܟܬܘ ܬܘܩܠܬܐ ܓܢܝܐ ܩܛܥܬܐ. ܡܐܝܟܐ؟ ܡܢ ܕܐܝܐ ܬܘܩܠܬܐ ܕܓܢܝܐ ܢܘܩܙܐ. ܦܪܩܢ ܡܢ ܩܫܬܐ ܚܕܟܡܐ ܣܚܬ ܠܝ ܬܪܝ، ܚܡܫܐ ܡܚܝܢܐ ܒܝܬ ܣܡܟܬ ܘܒܝܬ ܐܪܒܥܐ. ܦܦܝܫܐ ܨܕܐ ܒܨܪ ܚܡܫܐ، ܫܘܐ ܚܡܫܐ ܒܝܬ ܣܡܟܬ، ܚܡܫܐ ܣܡܟܬ، ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ، ܚܡܫܐ ܒܝܬ ܐܪܒܥܐ، 20. ܩܕ ܨܕܐ ܦܝܫܐ ܒܚܘܕܐ، ܝܬܪ ܚܡܫܐ ܬܪܘܝ ܨܘܒܐ ܕܬܘܩܠܬܐ. ܦܝܫܐ ܨܕܐ ܒܚܘܕܐ، ܣܝܘܡܐ ܓܠܘܙܐ ܚܡܫܐ ܣܝܦܪ، ܚܡܫܐ ܣܡܟܬ. ܓܠܘܙܐ 20، ܣܝܘܡܐ 20، ܫܩܠܢ ܝܕܥܬ ܕܗܘ ܓܘܪܐ ܓܠܘܙܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ 15، ܦܐ ܐܝܐ ܝܠܗ ܬܘܩܠܬܐ ܕܓܢܝܐ ܩܛܥܬܐ ܠܬܪܝܨܐ ܥܒܪ ܓܘ ܢܘܩܙܐ ܐܪܒܥܐ ܚܡܫܐ. واضح؟ ܝܗܒܠ ܗܘܐ ܠܢ ܬܪܝܨܐ ܥܒܪܢܐ ܓܘ ܚܕ ܢܘܩܙܬܐ. ܐܘܐ ܣܝܘܗܝܐ ܡܢ ܬܪܝܨܐ ܐܚܪܢܐ ܝܗܒܠ ܗܘܐ ܠܝ ܬܘܩܠܬܐ ܕܝܗ. ܐܘܐ ܬܪܝܨܐ ܬܪܝܢܐ ܡܨܝܢ ܝܕܥܢ ܓܢܝܐ ܕܝܗ ܟܡܐ ܝܠܗ ܡܢ ܬܘܩܠܬܐ ܕܝܗ. ܡܕܡ ܕܝܠܝ ܓܢܝܐ ܕܐܘܐ ܬܪܝܨܐ، ܐܕܢ ܐܦ ܐܘܐ ܣܝܘܗܝܐ ܕܝܗ ܕܝ ܓܢܝܐ ܕܝܗ ܟܡܐ ܬܗܘܐ؟ ܚܡܫܐ. ܐܝܬܠܝ ܢܘܩܙܬܐ، ܐܝܬܠܝ ܓܢܝܐ، ܟܬܘ ܬܘܩܠܬܐ ܕܓܢܝܐ ܢܘܩܙܐ ܐܝܬܠܗ ܕܐܘܐ ܬܪܝܨܐ ܥܒܪܢܐ ܓܘ ܐܪܒܥܐ ܚܡܫܐ. ܡܢ ܟܬܒ ܠܘܟ ܬܘܩܠܬܐ ܕܓܢܝܐ ܢܘܩܙܐ، ܦܪܘܩ ܡܢ ܩܫܬܬܐ ܥܒܕ ܠܗ ܨܕܐ ܒܚܘܕܐ، ܦܝܫܐ ܬܘܩܠܬܐ ܕܓܢܝܐ ܩܛܥܬܐ. ܐܘܐ ܛܘܦܣܐ ܐܠܦ. ܬܐ ܫܩܠܚ ܛܘܦܣܐ ܒܝܬ. طبعا ܐܘܐ رسم ܠܐ ܝܠܗ 100 ܓܘ 100 ܕܘܙ، رسم توضيحي ܝܠܗ ܒܣ ܬܐ ܡܦܪܡܝܬܘܢ. ܐܝܢܐ ܐܢ ܐܬ ܪܣܡܬ ܠܗ ܓܘ ܫܘܦܢ̈ܐ ܒܠܟܐ ܠܐ ܦܠܛܝ ܗܕܟܐ رسم ܕܝܗ. ܦܠܛܝ، بالعكس، ܦܠܛܝ ܒܣ ܗܪ ܣܝܘܗܝܐ ܒܗܘܝ. ܫܩܠܚ ܛܘܦܣܐ ܒܝܬ. ܟܬܘ ܥܠ ܨܘܪܬܐ ܕܓܢܝܐ ܩܛܥܬܐ، ܐܪܒܥܐ ܓܢܝܐ ܩܛܥܬܐ، ܬܘܩܠܬܐ ܕܬܪܝܨܐ ܥܒܪܢܐ ܓܘ ܢܘܩܙܐ، ܐܝܢܝ ܢܘܩܙܬܐ؟ ܬܠܬܐ ܬܪܝ. ܘܙܩܝܦܐ ܝܠܗ، ܗܕܝܐ ܠܐ ܝܠܗ ܣܝܘܗܝܐ، ܙܩܝܦܐ ܥܡ ܬܪܝܨܐ ܐܚܪܢܐ، ܨܕܐ ܫܘܐ ܬܠܬܐ ܣܡܟܬ ܒܨܪ ܚܕ. ܐܝܕܢ ܐܝܬܠܝ ܬܪܝ ܬܪܝܨܐ، ܚܕ ܬܪܝܨܐ ܡܢܝܗܝ ܥܒܪܢܐ ܝܠܗ ܓܘ ܢܘܩܙܬܐ، مثلا ܐܝܐ ܢܘܩܙܬܐ، ܬܠܬܐ ܬܪܝ. ܐܘܐ ܬܪܝܨܐ ܥܒܪܢܐ ܓܘ ܕܐܝܐ ܢܘܩܙܬܐ، ܬܠܬܐ ܬܪܝ. ܒܥܝ ܟܬܒܢ ܬܘܩܠܬܐ ܕܝܗ، ܬܘܩܠܬܐ ܕܐܘܐ ܬܪܝܨܐ ܕܝܠܗ ܥܒܪܢܐ ܓܘ ܬܠܬܐ ܬܪܝ، ܬܘܩܠܬܐ ܕܝܗ ܒܣ ܒܐܢܝ ܨܘܪܬܐ؟ ܓܢܝܐ ܩܛܥܬܐ. ܐܘܐ ܬܪܝܨܐ ܙܩܝܦܐ ܝܠܗ ܥܡ ܬܪܝܨܐ ܐܚܪܢܐ، ܝܥܢܝ ܐܝܬܠܝ ܬܪܝܨܐ ܐܚܪܢܐ ܙܩܝܦܐ ܥܡܗ. ܐܘܐ ܬܪܝܨܐ ܐܚܪܢܐ ܕܝܠܗ ܙܩܝܦܐ ܥܡܗ ܐܝܬܠܝ ܬܘܩܠܬܐ ܕܝܗ، ܨܕܐ ܫܘܐ ܬܠܬܐ ܣܡܟܬ ܒܨܪ ܚܕ. ܐܝܕܢ ܐܢܐ ܬܪܝ ܬܪܝܨܐ ܙܩܝܦܐ ܝܠܗ. ܐܘܐ ܥܒܪܢܐ ܝܠܗ ܓܘ ܢܘܩܙܬܐ ܬܠܬܐ ܬܪܝ، ܐܘܐ ܝܗܒܠܝ ܬܘܩܠܬܐ ܕܝܗ. ܒܥܝܐ ܬܘܩܠܬܐ ܕܓܢܝܐ ܩܛܥܬܐ ܕܠܐ ܕܐܘܐ ܬܪܝܨܐ ܡܝܠܢܐ ܕܝܠܗ ܥܒܪܢܐ ܓܘ ܬܠܬܐ ܬܪܝ. ܩܕ ܟܬܒܢ ܬܘܩܠܬܐ ܕܓܢܝܐ ܩܛܥܬܐ ܣܢܝܩܬܐ ܝܘܢ ܠܓܢܝܐ ܕܐܘܐ ܬܪܝܨܐ ܡܝܠܢܐ. زين، ܐܘܐ ܬܪܝܨܐ ܕܝܗܒܠܝ ܬܘܩܠܬܐ ܕܝܗ ܨܕܐ ܫܘܐ ܬܠܬܐ ܣܡܟܬ ܒܨܪ ܚܕ، ܠܐ ܡܨܢ ܦܠܛܢ ܓܢܝܐ ܕܝܗ؟ ܓܢܝܐ ܕܝܗ ܟܡܐ ܝܠܗ؟ ܕܐܡܪܚ ܓܢܝܐ ܕܬܪܝܨܐ ܬܪܝܢܐ ܨܕܐ ܫܘܐ ܬܠܬܐ ܣܡܟܬ ܒܨܪ ܚܕ، ܥܒܕܚ ܠܗ ܦܚܡܬܐ ܥܡ ܬܘܩܠܬܐ ܕܓܢܝܐ ܩܛܥܬܐ، ܓܢܝܐ ܕܝܗ ܟܡܐ ܝܠܗ؟ ܬܠܬܐ ܝܠܗ. ܓܢܝܐ ܕܝܗ ܫܘܐ ܝܠܗ ܬܠܬܐ. ܓܢܝܐ ܕܐܘܐ ܟܡܐ ܦܠܝܛ ܠܗ؟ ܬܠܬܐ. ܠܐ ܡܨܢ ܝܕܥܢ ܐܘܐ ܓܢܝܐ ܕܐܘܐ ܐܚܪܢܐ ܕܝܠܗ ܙܩܝܦܐ ܥܡܗ، ܐܘ ܕܝܠܗ ܥܒܪܢܐ ܓܘ ܬܠܬܐ ܬܪܝ، ܓܘ ܢܘܩܙܬܐ ܬܠܬܐ ܬܪܝ. ܟܠ ܬܪܝ ܬܪܝܨܐ ܙܩܝܦܐ، ܥܘܦܦܐ ܕܓܢܝܐ ܫܘܐ ܝܠܗ ܓܠܘܙܐ ܚܕ. ܡܘ ܐܡܪܝ؟ ܐܡܪܝ ܐܝܡܢ ܦܠܛܝ ܓܠܘܙܐ ܚܕ، ܓܢܝܐ ܕܐܘܐ ܡܘ ܒܗܘܐ؟ ܕܐܘܐ ܕܝܠܗ ܙܩܝܦܐ ܥܡ ܕܐܘܐ، ܕܝܠܗ ܬܘܩܠܬܐ ܕܝܗ ܨܕܐ ܫܘܐ ܬܠܬܐ ܣܡܟܬ ܒܨܪ ܚܕ. ܗܦܟܐ ܕܣܝܘܡܐ ܓܠܘܙܐ. ܩܠܝܒܐ ܕܬܠܬܐ، ܚܕ ܥܠ ܬܠܬܐ. ܐܝܕܢ ܓܠܘܙܐ ܚܕ ܥܠ ܬܠܬܐ ܬܗܘܐ ܓܢܝܐ ܕܐܘܐ ܬܪܝܨܐ ܥܒܪܢܐ ܓܘ ܬܠܬܐ ܬܪܝ. ܐܝܕܢ ܓܢܝܐ ܕܬܪܝܨܐ ܥܒܪܢܐ ܓܘ ܢܘܩܙܐ، ܓܘ ܢܘܩܙܬܐ ܬܠܬܐ ܬܪܝ، ܓܢܝܐ ܕܝܗ ܟܡܐ ܒܗܘܐ؟ ܗܦܟܐ ܕܐܘܐ ܘܩܠܝܒܐ ܕܝܗ. ܣܝܘܡܐ ܝܠܗ ܦܐܫ ܓܠܘܙܐ، ܩܠܝܒܐ ܕܬܠܬܐ ܦܝܫܐ ܚܕ ܥܠ ܬܠܬܐ. ܐܝܕܢ ܐܘܐ ܬܪܝܨܐ ܕܝܠܗ ܥܒܪܢܐ ܓܘ ܬܠܬܐ ܬܪܝ، ܓܘ ܢܘܩܙܬܐ ܬܠܬܐ ܬܪܝ، ܐܝܬܠܝ ܓܢܝܐ ܕܝܗ ܘܐܝܬܠܝ ܚܕ ܢܘܩܙܬܐ ܡܢܗ. رأسا ܟܬܒܢ ܬܘܩܠܬܐ، ܟܬܘ ܬܘܩܠܬܐ ܓܢܝܐ ܢܘܩܙܐ، ܠܐܢ ܐܝܬܠܝ ܓܢܝܐ ܘܐܝܬܠܝ ܢܘܩܙܬܐ. ܡܘܕܝ ܝܠܗ ܬܘܩܠܬܐ ܕܓܢܝܐ ܢܘܩܙܐ؟ ܨܕܐ ܒܨܪ ܨܕܐ ܚܕ، ܫܘܐ ܓܢܝܐ ܣܡܟܬ ܒܨܪ ܣܡܟܬ ܚܕ. ܨܕܐ ܒܨܠܝܐ، ܒܨܪ. ܨܕܐ ܚܕ ܐܝܢܝ ܝܠܗ؟ ܐܝܐ ܢܘܩܙܬܐ ܝܠܗ ܣܡܟܬ ܚܕ، ܨܕܐ ܚܕ. ܦܐ ܦܝܫܐ ܬܪܝ. ܫܘܐ، ܓܢܝܐ ܟܡܐ ܝܠܗ؟ ܓܠܘܙܐ ܚܕ ܥܠ ܬܠܬܐ. ܣܡܟܬ ܒܨܪ، ܣܡܟܬ ܚܕ ܐܝ ܟܡܐ ܝܠܗ؟ ܬܠܬܐ. ܐܢܐ ܠܐ ܒܥܝܢ ܬܘܩܠܬܐ ܒܨܘܪܬܐ ܕܓܢܝܐ ܩܛܥܬܐ. ܒܥܝܢ ܓܢܝܐ ܢܘܩܙܐ. ܦܚܠܬܐ، ܠܐ ܒܥܝܢ ܒܨܘܪܬܐ ܕܓܢܝܐ ܢܘܩܙܐ، ܒܥܝܢ ܓܢܝܐ ܩܛܥܬܐ. ܡܢ ܓܢܝܐ ܢܘܩܙܐ ܡܫܚܠܦܢ ܠܓܢܝܐ ܩܛܥܬܐ. ܕܐܟܝ ܡܫܚܠܦܢ؟ ܦܪܩܢ ܡܢ ܩܫܬܐ ܘܨܕܐ ܥܒܕܢ ܒܚܘܕܐ. إذن ܟܬܘ ܬܘܩܠܬܐ ܓܢܝܐ ܩܛܥܬܐ. ܕܐܟܝ؟ ܦܪܩܚ ܡܢ ܩܫܬܐ، ܥܦܦܚ ܠܗ ܒܟܠ ܣܚܐ، ܦܝܫܐ ܨܕܐ ܒܨܪ ܬܪܝ ܫܘܐ ܓܠܘܙܐ ܚܕ ܥܠ ܬܠܬܐ ܣܡܟܬ ܓܠܘܙܐ ܒܬ ܓܠܘܙܐ ܣܝܘܡܐ، ܚܕ ܥܠ ܬܠܬܐ ܒܬܠܬܐ، ܓܕܡܐ ܬܠܬܐ ܡܢ ܬܠܬܐ، ܦܐ ܦܝܫܐ ܚܕ. ܦܪܩܢ ܡܢ ܣܝܘܡܐ ܬܪܝ، ܝܬܪ ܬܪܝ ܓܘ ܬܪܘܝ ܨܘܒ̈ܐ، ܨܕܐ ܓܠܘܙܐ ܣܝܘܡܐ ܬܪܝ ܣܝܦܪ، ܫܘܐ ܓܠܘܙܐ ܚܕ ܥܠ ܬܠܬܐ ܣܡܟܬ، ܬܪܘܝ ܣܝܘܡܐ، ܫܩܠܚ ܣܝܘܡܐ ܚܕ ܝܬܪ ܚܕ، ܬܠܬܐ. ܦܐ ܐܝܐ ܝܠܗ ܬܘܩܠܬܐ ܕܓܢܝܐ ܩܛܥܬܐ ܕܠܐ ܕܐܘܐ ܬܪܝܨܐ ܕܝܠܗ ܥܒܪܢܐ ܓܘ ܢܘܩܙܬܐ 3، 2. إذن ܐܢ ܗܘܝ ܬܪܝ ܬܪ̈ܝܨܐ ܙܩܝܦ̈ܐ، ܐܢ ܝܕܥܢ ܓܢܝܐ ܕܚܕ ܡܢܝܗܝ، ܗܘ ܐܚܪܢܐ ܓܢܝܐ ܕܝܗ ܬܗܘܐ ܗܦܟܝܐ ܘܩܠܝܒܐ. ܗܘܝܬܘܢ ܒܣܝܡ̈ܐ ܪܒܐ.